ไทยมีมันเนสเมสเอาไปเชียงอันนี้ชิลันจาวเนี่ยลองซาซีเต็มปูรีรารีกูไทยเป็นกาไปเปลี่ยนไรป่าเลยดีเดียวเราดอกเขียนอยู่ป่าไปปูทาบาร์เลยเช่นไทยมีมันเนสตะเขียนเมสเอาไม่เนี่ยไปเชียงอันนี้มีมาไปเชียงอูลองซาซีรีเต็มปูยามาอเมนเนสติกเกกันอีดิเซนยี่จาวไลน์ปูสามมุกอัลตัวละเนสช่วยนี่ก็สาบีไปเปลี่ยนไรด้าวท่านเองเนสกงตัวอีลันจาวปีอัฐเจอเตียตะแข่งวินเยอเมนเนคูโลไปไล่ดาโลอานาวันเนนิเสตุเนกันทายตะเรนดอกกะทีวีบีโกပြောပါတယ်အဲ့ဒီအမတ်21ဂိတ်ဟာဘုံမှုစောချစ်သူဥဆောင်တဲ့ BGF နေကြဆောင်တက်နဲ့အစိုးရနဲ့အပြစ်ခက်ရထားတဲ့ဘိုးထိန်မောင်ဥဆောင်တဲ့ကရင်ငင်းချင်းရေးကောင်စီအဖွဲ့တွေကအခွန်အခကောက်ယူနေတဲ့ဂိတ်လေးဖြစ်ပါတယ်အခုလိုရေချောင်းဂိတ်ပိတ်လိုက်တာကြောင့်နောက်ဆက်တွဲစိုးကြိုးတွေဖြစ်ပေါ်လာမှာကိုလည်းကုန်တယ်တွေကစိုးရိမ်နေကြပါတယ်ถ้าตรงข้ามที่น้ํามันข้ามเนี่ยจะเป็นทางการพม่าเขาปล่อยให้ชนกลุ่มน้อยที่สวามีภาคกับรัฐบาลกลางทหารพม่าแล้วทํามาหากินอยู่หากว่าบังคับดีเกกะမြန်မာအစိုးရကနေတိုင်းဒါလက်နက်ကိုင်အဖွဲ့တွေကိုအခွန်ကောက်ခွင့်ပြုထားတဲ့ဂိတ်ဖြစ်ပါတယ်အဲ့လက်နက်ကိုင်တွေကအခွန်ငွေမရတော့ဘူးဝင်ငွေမရှိတော့ဘူးဆိုရင်ရှေ့ဆက်ဘာဖြစ်မလဲဆိုတာမတွေးတတ်ပါဘူးကောင်းကျိုးထက်ဆိုးကျိုးကပိုများမယ်လို့ကျွန်တော်ထင်ပါတယ်နောက်ပြီးတော့မြောက်ရီကြီးကြီးတရားမှာကခါတိုင်းမှာတော့မှကုန်တင်ရင်တွေနဲ့ပြည်နေတာအခုလိုစီတင်ရင်တွေတရားဘော်ကနေဖျက်ရမယ်ဆိုရင်ရင်ကျော်ပိတ်ဆို့မှုကပိုပြီးဆိုးလာနိုင်ပါတယ်รถน้ำมันไปบังคับให้ขึ้นอีกทีนี่เนี่ยมันคงจำนวนรถจะมากขึ้นแล้วมันจะไปวุ่นวายจะทำให้ความยุ่งยากแก่ผู้สัญจรใช้รถใช้ถนนมากกว่าสมควรครับออโตวาล่า26นี่ก็ซะลุลองซาซีเต็มโปขึ้นไปเปลี่ยนไล่ตาจ้ะออโตวาล่า25นี่နောက်ဆုံးအခွင့်အရေးအနေနဲ့ကုန်တွေတွေဟာထိုင်းဘက်ခြမ်းကနေမြန်မာဘက်ခြမ်းကိုလောင်စာစီတွေအများအများတင်သွင်းနေကြပါတယ်မြန်မာဘက်ခြမ်းကလောင်စာစီကုန်တွေတွေကလည်းထိုင်းကုမ္ပဏီဘက်ကနေမာယူမှုတွေရန်နာထားတယ်လို့သိရပါတယ်ကျွန်မခင်ပါပါရှင်